དེ་རིང་གནས་ཚུལ་ཀུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་ཀུན། ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་དེ་རིང་སྲིད་དང་ཚོགས་པ་སོ་སོའི་ཁག་ཁུར་པ་ཀུན་དང་ཐུག་ག་མཛད་དེ་ཁོང་ངི་འདོད་དོན་ཀུན་ལ་ཉན་ན་མཛད་དོག། རང་སྐྱོང་ཚོགས་པ་གླེ་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ནི་ཕོ་ཏོག་ས་རའི་ནང་ང་NHPC པ་ཝར་གྲིཌ་ལའིན་ནི་འགོ་འཛུགས་རྟེན་འབྲེལ་མཛད་དོག། ཡང་དེ་རིང་སིག་ཆོས་ལུགས་ལ་བརྟེན་མཁན་མི་མང་ཀུན་ནི་པྲ་ཀཱཤ་པར་ཝའི་དུས་བཟང་དད་གུས་དང་ཀོ་ཝིཌ་19ནི་ SOP ཀུན་ལག་ལེན་མཛད་དེ་རྩིས་ཏེ་ཨིན་ནོག། གཟིགས་སང་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། དེ་རིང་ལ་དྭགས་དབུས་གཞུང་མངའ་སྡེའི་ལེཕ་ཊེ་ནེནཊ་ག་ཝར་ནར་རི་བཞུགས་གྲངས་སི་ཀ་སྲིད་དང་ཚོགས་པ་སོ་སོའི་ཁག་ཁུར་པ་ཀུན་ཐུག་སྟེ་རང་རང་ངི་འདོད་དོན་ནི་སྐོར་ལ་ལེཕ་ཊེ་ནེནཊ་ག་ཝར་ནར་ལ་དྲན་སྐུལ་ལི་ཞུ་ཤོག་ཀུན་ཕུལ་ཏེ་ཨིན་ནོག། ཨི་བོའི་ཐོག་ཨམ་ཨཱ་དམི་པར་ཊིའི་ཀོན་ཝི་ནར་ཚེ་རིང་ཕུན་ཚོགས། རང་སྐྱོང་ཚོགས་པ་ཀར་གིལ་ལི་ནོ་མི་ནེ་ཊེཌ་སྤྱི་འཐུས་པདྨ་རྡོ་རྗེ་དང་སོད་ཀར་གིལ་ལི་BDC ཁྲི་པ་ཀུན་ལེཕ་ཊེ་ནེནཊ་ག་ཝར་ནར་དང་ཐུག་ག་མཛད་དེ་ཨིན་ནོག། ཨིན་ན་དུས་ལ་ལེཕ་ཊེ་ནེནཊ་ག་ཝར་ནར་རི་ཁོང་ངི་འདོད་དོན་ཀུན་ལ་ཉན་ན་མཛད་དེ་ཨི་ཀུན་ནི་སེལ་ཐབས་ཚིར་ནང་བཞིན་སེལ་ཨིན་མོལ་ཏེ་བློ་ཁེལ་སལ་ལ་མཛད་དོག། དེ་རིང་ཨམ་ཨཱ་དམི་པར་ཊིའི་ཀོན་ཝི་ནར་ཚེ་རིང་ཕུན་ཚོགས་དང་སྡེ་ཞིག་ལ་དྭགས་དབུས་གཞུང་མངའ་སྡེའི་ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་དང་ཐུག་སྟེ་འདོད་དོན་སྣ་ཚོགས་ཅན་ནི་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏོག། ཀ་བོ་ནང་བཞིན་རྩ་ཁྲིམས་སི་ཤེ་ཌིའུལ་དྲུག་པ་ནང་བཞིན་ལ་དྭགས་ལ་རྩ་ཁྲིམས་སི་སྲུང་སྐྱོབ་ཌོ་མི་སའིལ་སར་ཊི་ཕི་ཀེཊ་སལ་ཨིན་ཡོད་མཁན་བོའི་ཀ་བསྐྱར་ཞིབ་མཛད་ཅེས་ཡར་རྒྱས་གོང་འཕེལ་ལི་འཆར་གཞི་དང་ལས་ཚིར་ཀུན་དུས་ཚད་ནང་བཞིན་སྒྲུབ་བཅུག་ཅེས་དང་ཕྱི་གསལ་ནང་གསལ་ཡོང་དགོས་ཤེས། དགེ་རྒན་ཀླརཀ་དང་ཚེ་ཕིད་དི་ལས་སྣེ་གོ་གནས་སྟོང་པ་ཀུན་མགྱོགས་པ་སྐང་བཅུག་ཅེས་དང་སི་ཝ་རེཇ་སིས་ཊེམ་པྲོ་ཇེཀ་སྤུས་དག་པོ་མཛད་ཅེས་སོགས་ཀུན་ཐེ་ཏེ་ཨིན་ནོག། ཆུ་ཤུལ་ལི་མངའ་སྡེའི་དབུ་སྐྱོང་འགོ་པ་དང་ཚོགས་པའི་ཁྲི་པའི་ཕྱོགས་ནས་ལ་དྭགས་དབུས་གཞུང་མངའ་སྡེའི་ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་རི་མཚན་ནི་ཀ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་འདོད་དོན་སྣ་ཚོགས་ཤིག་མཛད་དོག། ཀ་བོའི་ཐོག་ཆུ་ཤུལ་ལ་CD བློག་གི་ཚད་སལ་ཅེས། སློབ་གྲྭ་ཁང་ངི་ཚད་བརྟག་ཅེས། 1962སི་དམག་འཐབ་སི་སྐོར་ལ་འགྲེམས་སྟོན་ཁང་གསར་བཞེངས་མཛད་ཅེས། ཆུ་ཤུལ་ལི་གནམ་གྲུ་ཐང་ཡང་སྐྱར་ལག་ལེན་ནི་ནང་ཁྱོང་ཐུབ་པ་ཅོ་ཅེས། BADP འཆར་གཞིའི་ནང་ལོགས་ཀ་དངུལ་རོགས་སྐྱེད་ཅེས། BSNL དང་ཇི་ཡོ་མོ་བཱའིལ་ལི་ཊ་ཝར་ཀུན་སྤུས་དག་པོ་མཛད་ཅེས། ཆུ་ཤུལ་ནས་ས་ཐོག་དཀར་རྒྱམ་བརྒྱུད་དེ་རྒྱ་ལམ་གསར་བཞེངས་མཛད་ཅེས། སློབ་ཕྲུག་ཀུན་ནི་ཕིའ་ཧོས་ཊེལ་ཡང་ན་འདུག་ཁང་ངི་གསར་བཞེངས་མཛད་ཅེས་སོགས་ཀུན་ཐེ་ཏེ་ཨིན་ནོག། སིར་སིར་ལ་དང་སིང་གེ་ལ་གཉིས་ཀའི་བར་ལ་ཆགས་ཏེ་ཡོད་མཁན་ནི་ཕོ་ཏོག་སར་སྒམ་ཡུལ་ལ་ཧ་ལམ་ལོ་70འི་སྟིང་ནས་གློག་ཤུགས་སི་གྲ་སྒྲིག་ཐོབ་སྟེ་ཨིན་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ནི་མདང་ཕོ་ཏོག་སར་རི་ནང་ང་NHPC པ་ཝར་གྲིཌ་ལའིན་ནི་འགོ་འཛུགས་རྟེན་འབྲེལ་མཛད་དོག། ཀ་བོའི་གྲ་སྒྲིག་དིན་དཱ་ཡཱལ་ཨུ་པཱ་དྷྱ་ཡ་གྲཱམ་ཇོ་ཏི་ཡོ་ཇ་ནའི་འཆར་གཞིའི་ནང་ལོགས་ཀ་མཛད་དེ་ཨིན་ནོག། ཨི་སྐབས་སྐུ་ཞབས་རྒྱལ་མཚན་ནི་རྒྱ་གར་རི་སྲིད་བློན་ན་རེན་དྲ་མོ་དི་དང་ལ་དྭགས་སི་པར་ལི་མེནཊ་རི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ཀུན་ལ་ཕོ་ཏོག་སར་རི་སྒམ་ཡུལ་ལི་ཕིའ་DDUGJY འཆར་གཞིའི་ནང་ལོགས་ཀ་གློག་ཤུགས་སི་གྲ་སྒྲིག་མཛད་ཅེས་པོ་ཕོ་ཏོག་སར་རི་སྒམ་ཡུལ་པ་ཚང་མའི་ཚབ་ཞུས་ཏེ་ཐུགས་རྗེ་ཆེ་ཞུས་ཏོག། གཟིགས་སྐོར་རི་སྐབས་སྡེ་དཔོན་ནི་ཨི་འཆར་གཞིའི་ནང་ལོགས་ཀ་ཕོ་ཏོག་སར་རི་ཕིའ་གློག་ཤུགས་སལ་ཅེས་སི་ནང་ང་དཔོན་པོ་ཀུན་ཨིན་ཇི་ནི་ཡརས་ཀུན་PDD ལས་བྱེད་པ་དང་ཊ་ཊ་ལི་མི་ཊེཌ་ཀུན་ལ་བསྟོད་དེ་མཛད་དོག། མཉམ་པོ་ཁོང་ངི་ཕོ་ཏོག་སར་པ་ཀུན་ལ་བཀྲ་ཤིས་བདེ་ལེགས་ཞུ་ཨིན་ཅིག་ཡོང་ཅེས་ཅན་ནི་ལོ་ཀུན་ནི་རིང་ལ་ཡུལ་ཆུང་ཉེ་རགས་སྐྱུམ་པ་ཊ་ལིང་ཤེད་དང་སྒྲིབ་གླིང་སྒམ་ཡུལ་ཀུན་ནི་ཕིའང་གློག་ཤུགས་སི་གྲ་སྒྲིག་མཛད་ཅེས་སི་བློ་ཁེལ་སལ་ལ་མཛད་དོག། ཨིན་ན་དུས་ལ་སྡེ་དཔོན་ནི་ཕོ་ཏོག་སར་རི་ཕིའ་མོ་བཱའིལ་ལི་ཞབས་ཏོག་གི་ལས་ཚིར་འགྲུལ་ལིན་ཡོད་མཁན་དང་ཡུལ་ཆུང་དང་ལིང་ཤེད་ཀུན་ནི་ཕིའང་མོ་བཱའིལ་ལི་ཞབས་ཏོག་གི་གྲ་སྒྲིག་མཛད་ཅེས་སི་ཕིའ་ལས་ཚིར་མགྱོགས་པ་སྲུལ་ཅེས་སི་བློ་ཁེལ་སལ་ལ་མཛད་དོག། ཡང་སྡེ་དཔོན་ནི་ནུབ་ར་བྱང་ཐང་དང་ཤམ་ཡུལ་ལྗོངས་སི་སྒམ་ཡུལ་ཀ་ཀུན་ནི་ནང་ང་གློག་ཤུགས་སི་གྲ་སྒྲིག་མེད་དེ་ཀུན་ནང་མགྱོགས་པ་ནོར་ཌརན་གྲིཌ་དང་མཐུད་དེ་གློག་ཤུགས་སི་གྲ་སྒྲིག་སལ་ཅེས་སི་བརྩོན་འགྲུས་མཛད་ཅེས་སི་སྐོར་ལའང་མོལ་ལ་མཛད་དོག། སྟིང་ནས་སྡེ་དཔོན་ནི་མ་ནེ་ཅན་ནི་ཀ་ཟམ་པ་སོ་མ་གྲུབ་སྟེ་ཡོད་མཁན་བོའི་གཟིགས་རྟོག་ལེན་ན་མཛད་དོག། ཁོང་ངི་ཧ་ནུ་པ་ཊ་ཕ་ཇི་ལ་དང་ཝན་ལེ་སྒམ་ཡུལ་པ་ཀུན་དང་མཉམ་པོའང་ཞལ་འཛོམས་མཛད་དེ་ཨི་སྒམ་ཡུལ་པ་ཀུན་ནི་སྐལ་ལས་འདོད་དོན་ཀུན་ལའང་ཉན་ན་མཛད་དོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ནི་མདང་ངི་སྒྲིབ་གླིང་ལིང་ཤེད་ཡུལ་ཆུང་ཉེ་རགས་ཀུན་ནི་གཟིགས་སྐོར་རི་སྐབས་སྒྲིབ་གླིང་ངི་ནང་ང་ངེ་ཐུབ་ཁང་པ་ཞིག་ག་མེ་བཞེན་མཁན་ནི་གནས་སྐབས་སི་བཞག་སྟེ་གནོད་སྐྱོན་སླེབས་མཁན་ནི་ནང་ཚང་ང་སྒོར་50000དང་གཞན་ཚོགས་པ་ཀུན་ནི་སལ་མཁན་ནི་སྒོར་50000འང་སལ་ལ་མཛད་དོག། མཉམ་པོ་སྡེ་དཔོན་ནི་ཁོང་རང་ངི་ས་གནས་སི་དངུལ་རོགས་སི་ནང་ནས་ཨི་གྲོང་པའི་ཕིའ་ཁང་པ་གསར་བཞེངས་ཅོ་ཅེས་སི་ཕིའ་སྒོར་130,000ཡང་ཁྱབ་བསྒྲགས་མཛད་དེ་ཨིན་ནོག། ལ་དྭགས་དབུས་གཞུང་མངའ་སྡེའི་ཁམས་བདེ་ལས་ཁུངས་སི་ཕྱོགས་ནས་མདང་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་མདང་གླེ་ནས་ཀོ་ཝིཌ་19ནི་ནད་པ་སོ་མ་57དང་ཀར་གིལ་ནས་ནད་པ་སོ་མ་18ངོ་རྟགས་ཆ་ཅེས་དང་གླེ་ནས་ནད་པ་67དང་ཀར་གིལ་ནས་ནད་པ་རྙིང་པ་15རྒྱལ་ཅེས་སི་ཁྱབ་བསྒྲགས་ཅོ་ཅེས་དང་མཉམ་པོ་དག་སའི་རིང་ལ་ལ་དྭགས་སི་ནང་ང་བསྡོམས་ཨེག་ཊིབ་ཀེས་878ཡོད་དེ་ནོག། ཀ་བོའི་ཁྲོད་ནེ་ནད་པ་767་གླེ་རྫོང་ནེ་དང་ནད་པ་111་ཀར་གིལ་རྫོང་ནེ་ཨིན་ནོག། ཕྱོགས་གཞན་ཞིག་ནེ་མདང་གླེ་གནམ་གྲུ་ཐང་བརྒྱུད་དེ་སླེབས་མཁན་ནི་བེས་པ་276་དང་ཁ་ལ་ཙེ་ཅེག་པོསཊ་བརྒྱུད་དེ་སླེབས་མཁན་ནི་བེས་པ་92་གུན་ལ་སྐྲིན་ནིང་མཛད་དེ་ཨིན་ནོག། ཀ་ས་ཏ་ཡི་ཀ་ཀོ་ཝིད་19་ནི་ནད་ཡམས་དང་འབྲེལ་ཏེ་ཁྱབ་བསྒྲགས་སི་ཕིའ་པར་སེང་ཞིག་བོར་ཨིན། ཀོ་ཝིད་19་ནད་ཡམས་པོ་ཞག་པ་ཞག་རྒྱས་སིན་ཅིག་དང་མང་ང་འཇིགས་སྣང་ཅན་གྱུར་ཏེ་ཡོད་དེ་ནོག། འགོག་ཐབས་སི་ཕིའ། ས་བོན་དང་ཉམ་པོ་ལག་པ་ཁྲུའིན་འཇུག་ཤེས། མཱསਕ་ཡང་ན་ཁ་རས་སལ་ཅེས། ན་ས་ཀ་རུ་སྐྱོད་ནའང་སོ་ཤལ་ཌིས་ཊེན་སིང་ཡང་ན་བར་རྒྱང་བོར་ར་མཛད། ལོ་10འི་སང་ཆུང་ངུན་ལོ་60འི་སང་ཆེན་མོ་དང་ཟུར་མོ་ཡོད་མཁན་གུན་ཕི་ལོག་ག་བིང་མ་གོས། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕིའ་ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཨིན། ཉོ་མེ་མངའ་སྡེའི་དབུ་སྐྱོང་ཟླ་བ་བཀྲ་ཤིས་དེ་རིང་ཌི་བི་ཤ་ནལ་ཀ་མི་ཤ་ནར་སྭ་གཏ་བི་སྭ་སི་མཚན་ནི་བཀའ་དྲིན་སྐུལ་ལི་ཞུ་ཤོག་ཅིག་ཕུལ་ཏེ་འདོད་དོན་སྣ་ཚོགས་ཤིག་མཛད་དོག། ཀ་བོའི་ཁྲོད་ཉོ་མེ་པྲའི་མ་རི་ཧེལ་ཐ་སེན་ཊར་རི་ཚད་སྟགས་ཏེ་སབ་ཌིས་ཊྲིཀ་སྨན་ཁང་ངི་ཚད་སལ་ཅེས། ཁོང་ངི་ས་གནས་སི་སློབ་ཕྲུག་གུན་ལ་ཨོན་ལའིན་སློབ་སྦྱོང་ལེན་ཅེས་སི་ནང་ང་དཀའ་ལས་ཡོད་མཁན་གུན་ལ་ལྟས་ཏེ་ཉོ་མ་སྒམ་ཡུལ་ལི་ཕིའ་ཇི་ཨོ་ཊ་ཝར་ལང་ཅེས། ཏེ་ན་ཙོགས་ལ་མུད་སྒམ་ཡུལ་ལི་ཕིའ་ཨེར་ཊེལ་ལི་ཞབས་ཏོག་སལ་ཅེས་དང་མུད་སྒམ་ཡུལ་ལི་ཕིའ་འཐུང་ཆུའི་གྲ་སྒྲིག་གུན་དང་འབྲེལ་ཏེ་འདོད་དོན་མཛད་དེ་ཨིན་ནོག། ཁ་ལ་ཙེ་བི་ཌི་སི་ཁྲི་པ་བསྟན་འཛིན་ཆོས་སྐྱིད་དི་གསར་སྤེལ་ཡི་གེ་ཞིག་སྤེལ་ཏེ་གན་ཇི་ཏེ་ཕོ་ཏོ་ལ་ལོག་དང་ཨུར་བིས་གུན་ནི་ནང་ང་འཕྲིན་སྐྱེལ་ལི་ཞབས་ཏོག་སྤུས་དག་པོ་མཛད་ཅེས་ལ་ཞུ་བ་ཕུལ་ལ་མཛད་དོག། ཏེ་ན་ཙོགས་ལ་སྐབས་ཐོག་འི་ཡུལ་གུན་ནི་ནང་ང་བི་སེཊ་བརྒྱུད་དེ་ཝའི་ཕའི་ཞབས་ཏོག་སལ་གོས་ཞུས་ཏོག། ཡང་རྒྱ་ལམ་ཆེན་མོ་ནེ་གན་ཇི་ཡུལ་ཚུགས་པ་རྒྱ་ལམ་ལྗོགས་བདེ་ཡ་ཅོ་ཅེས། ཁམས་བདེ་གཙོ་གནས་སི་ཚད་སྟགས་ཏེ་པྲའི་མ་རི་ཧེལ་ཐ་སེན་ཊར་རི་ཚད་སལ་ཅེས། ཕོ་ཏོ་ལ་ལོག་གི་ནང་ང་མེ་ཌི་ཀལ་སབ་སེན་ཊར་སོ་མ་ཕེ་ཅེས། གན་ཇི་ཨུར་བིས་དང་ཕོ་ཏོ་ལ་ལོག་གི་ཞིང་བད་པ་གུན་ལ་རོགས་མཛད་ཅེས་ཙོགས་སི་འདོད་དོན་གུན་ཐེ་ཏེ་ཨིན་ནོག། ངེ་ཐུབ་བཟོ་ཞུ་ལི་ཀ་ཁ་ཚན་བབ་སྐན་བེ་བཞག་སྟེ་ལ་དྭགས་པའི་ཊྲག་ཊི་པར་མང་པོ་ཞིག་སོ་ན་མར་གི་ནང་ང་ཁ་ཏེ་ཡོད་དེ་ནོག། ཡང་འི་ཊྲག་ཊི་པར་རི་ཌྲའི་ཝར་གུན་ལ་དཀའ་ལས་ཐོང་ཨིན་ཡོད་མཁན་གུན་ནི་སྐོར་ལ་མི་མཐུན་པའི་སྡེའི་དབུ་སྐྱོང་དང་ལས་གཡོག་མི་སྤྱི་འཐུས་ཚེ་རིང་རྣམ་རྒྱལ་དང་། ཆུ་ཤུལ་ས་གནས་སི་སྤྱི་འཐུས་དཀོན་མཆོག་བསྟན་འཛིན་དང་སྐྱུར་བུ་ཅན་ནི་སྤྱི་འཐུས་གུན་ནི་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཤག་མཛད། སོ་ན་མ་ར་ག་ང་ཏི་ཊྲག་ཊི་པར་མ་བན་ཅིག་མ་ནེ་ཨ་ཀ་ཁ་ཏེ་རག་40 50་གྲངས་ཤིག་བུད་ཀ་ནེ་ཞག་བདུན་བརྒྱད་ནེ་པ་ལ་ཁ་ཏེ་དར་བ་དར་སོང་སྟེ་རག་ལེ། ཧ་གོ་རག་བཟོ་ཞུ་ལེ་ཀ་ཁ་བ་ཁ་ཚན་མང་པོ་བབས་ཏེ་དཀགས་པོ་ཡོད་ཐིག་རག། ད་རྒྱ་ལམ་གུན་ཧ་ལམ་ཧ་ལམ་ད་པེ་ཡ་ཟ་ཏེ་དང་སི་པེ་ག་རི་ནང་ཆ་ཡོང་ཆ་རག། མ་རི་ང་ཏི་ཊྲག་པ་ཚང་མ་ནང་པོ་མི་འོས་པ་ཆ་ཐིག་རག། མ་དཀགས་པོ་རག། ངས་ཨེཌ་མི་ནི་སི་ཊྲེ་ཤན་ལ་ཞུ་ཕན་མགྱོགས་པ་རིག་ཇུ་ཇུ་དེ་རིང་ཐོ་རེ་ཀོ་ཟང་པུ་ད་ཟད་མ་དཀགས་པོ་རག། ཁོང་ནི་ཧ་ལད་པོ་ལེ་ཏེའོ་དེ་རིང་ངི་ཀ་མེ་ཧེ་ཏེའོ་ཟེར་ལ་ངས་ཚང་མ་མཇལ་ཏེན་ཇུ། དག་ས་ཡི་ནང་འབྲེལ་ཏེ་དང་ངན་ལ་ངས་ཞག་ལྔ་དྲུག་ཅིག་ངན་ལ་སི་ཨི་སི་ས་བ་ཞུས་ཏེན། ཏེ་ན་ཙོགས་ཀ་ཌེབ་ཀོམ་ས་བ་ངས་ཞུས་ཏེན་དང་བསམ་འཕེལ་ས་བ་ནང་ཏེ་ནེ་ཌི་སི་ས་བ་ཚང་མ་ངས་ལན་ཕོག་ཅིག་ཟེར་སྤིན་ཀི་ཨི་བོ་མགྱོགས་པ་ཁྱོང་གོས་སོ་ཧ་ལེ། དག་ས་ང་ཏང་སོ་ནོ་མ་ར་ག་ཁ་ཏེ་ཡོད་མཁན་ཙམ་ཞིག་ཡོད་མཁན་ཚང་མ་ལེ་བར་ཤང་བཞུགས་སུ་ནོག། ཏེ་ཕེ་ཨ་ཁ་ཁོང་ནག་ནག་ཅོ་ཨ་ཏིག་རག་སོང་པ་སི་པེ་ག་རི་ཚང་མ་དེ་རིང་ཕུད་ད་ན་ཧ་ལེ། ང་ཏང་ཁོང་གུན་ཞག་མ་བརྒྱད་དགུ་ཞིག་བོར་ཅེས་ས་ཅང་རྒྱུ་མཚན་ཅིག་མཐོང་བ་མེད་རག། ང་ཞུ་བ་དེ་ན་འོན་ཀི་དག་ས་ང་ཏང་ཡུ་ཊི་ཨེཌ་མི་ནི་སི་ཊྲེ་ཤན་ནང་དེ་ནེ་ང་ཏང་རང་སྐྱོང་ཚོགས་པ་གཉིས་ཀ་ཧ་ལེ་ཚོགས་པ་ཙམ་ཞིག་ཁ་ཏེ་ཡོད་མཁན་ཚང་མ་མ་མགྱོགས་པ་ནང་མགྱོགས་པ་ཅོས་སེ་ང་ཏང་ཕུད་དགོས། ཉན་ན་དེ་རིང་ཕུད་དགོས། མ་ཉན་ན་ཐོ་རེ་ནང་ཚུགས་པ་ག་ཟུག་ཕུད་དགོས། ཡང་ཁོང་ལ་ཊའིམ་བཏང་དགོས་ཀི་ཨི་ཙམ་ཞིག་ཕུད་ཅེས་ཨིན་ཟེར་ཏེ་ཁོང་ལ་ལོ་ཁེལ་བཏང་དགོས་ཧ་ལེ། དེ་མ་ན་ཁོང་ལ་ཏེའོ་པ་ཏ་ཆ་མི་རག་ཀི་ནམ་ཕུད་ཅེས་ཨིན་མན་ཟེར་མཁན་པོ་ཚང་མ་རྒྱུས་མ་ཆ་མ་ནེ་ཁ་ཏེ། མ་ཀ་ཁ་ཏེ་ཞག་མ་དྲུག་བདུན་བརྒྱད་ཅིག་ཆ་ཏིག་རག་ལེ། དེ་ན་ཁོང་ང་ཟབ་ཐུང་ངང་ཚར་ཏིག་རག་ཀི་ར་ཤ་ནང་མེད་པ་མ་ན་ལུག་མ་སྐྱོ་མེད་པ་ཅག་ལེ། དེ་ཕི་ཡ་ཙམ་ཞིག་ཉན་ནེ་ན་ང་ཏང་ལ་དྭགས་བོད་གཞུང་མངའ་སྡེ་ནང་རང་སྐྱོང་ཚོགས་པ་གཉིས་ཀ་རོགས་སོ་སོ་ཁོང་ཙམ་ཞིག་ཉན་ན་སོ་ན་མ་རོགས་ན་ཡིན་བ་ཕིང་སྐྱོང་ཅག་སུ་མ་ཐག་ཅན་རག་ལེ། ལྕེམ་དྲེ་མངའ་སྡེའི་དབུ་སྐྱོང་གོ་པ་ལྕེམ་དྲེ་དགོན་པའི་ཕྱག་མཛོད་དང་འཐུས་མི་གུན་ནི་དེ་རིང་ཚོགས་པ་ཞིག་འབོད་ད་མཛད་དེ་ལ་དྭགས་སི་ནང་ཀོ་ཝིད་19་ནི་ནད་ཡམས་རྒྱས་སེ་ཡོད་མཁན་བོ་ལྟས་ཏེ་ལོ་སར་རི་རྟགས་རྟེན་འབྲེལ་གུན་རང་རང་གི་ཁང་པ་རྩི་ཅེས་ཐབ་ཟན་དང་ཕྱག་ག་མི་སྐྱོད་ཅེས་དང་བག་སྟོན་གུན་ནི་རིང་ལ་མི་མང་པོ་འཛོམས་མི་བཅུག་ཅེས་སི་ཐག་བཅད་ལེན་མཛད་དོག། དེ་ན་ཙོགས་ལ་དུར་བུག་གི་པན་ཅ་ཡད་ཧལ་ཀེ་ཀ་དེ་རིང་མངའ་སྡེའི་དབུ་སྐྱོང་མངའ་སྡེའི་འཐུས་མི་གུན་འགོ་པ་མེམ་བར་དང་འབྲེལ་ཡོད་གུན་ནི་ལོ་སར་རྩི་ཅེས་དང་འབྲེལ་ཏེ་ཐག་བཅད་ལེན་ཅེས་སི་ཕི་ཡ་ཚོགས་པ་ཞིག་འབོད་ད་མཛད་དོག། ཚོགས་པའི་ནང་ཐག་བཅད་ལེན་མཁན་ནང་བཞིན་ལོ་སར་རི་རྟགས་རྟེན་འབྲེལ་གུན་རང་རང་གི་ཁང་པ་རྩི་ཅེས་མ་གཏོགས་རང་གི་ཉེ་དྲུང་གུན་ནི་ཀ་ཐབ་ཟན་དང་ཕྱག་ག་མི་སྐྱོད་ཅེས་དུར་བུག་གི་ཨའིས་ཧོ་ཀི་རིང་ངི་ཀ་སྐྱོད་མཁན་གུན་ལ་སྟོང་དགོངས་པ་སལ་ལ་མཛད། 1000་གི་ཆད་པ་ཡང་འི་སྒམ་ཡུལ་ལི་མི་གུན་ལས་ཕྱོགས་ལ་ལས་ཁག་ཅན་ཡོད་དེ་མ་གཏོགས་མི་སྐྱོད་ཅེས་ཙོགས་གུན་ནི་ཡང་ཐག་བཅད་ལེན་ན་མཛད་དོག། ལ་དྭགས་སི་ནང་ང་ཀོ་བིད་19ནི་ནད་ཡམས་རྒྱས་སེ་ཡོད་མཁན་བོ་ལྟས་ཏེ་ནུབ་ར་སུ་མུ་རེ་གོ་པ་གཙོས་པའི་ཨ་མ་ཚོགས་པ་དང་གཞོན་ནུ་ཚོགས་པ་གུན་ནི་ཚོགས་པ་ཞིག་འབོད་ད་མཛད་དེ་ལོ་སར་རི་རྟགས་རྟེན་འབྲེལ་གུན་རང་རང་ངི་ཁང་པ་རྩི་ཅེས་དང་ཐབ་ཟན་དང་ཆ་ག་གཞན་མི་ཡུལ་གུན་ལ་མི་སྐྱོད་ཅེས་ཡང་ཏེ་ན་ཙོགས་ལ་མི་མང་པོ་མི་འཛོམས་ཅེས་སི་ཐག་བཅད་ལེན་ན་མཛད་དེ་ནོག། དེ་རིང་ལྕོག་ལམ་སར་རི་ནང་ང་སར་པན་ཆ་གོ་པ་མེམ་བར་དང་ཚོགས་པའི་ཁྲི་པ་གུན་ནི་ཚོགས་པ་ཞིག་འབོད་ད་མཛད་དེ་ཀོ་བིད་19ནི་ནད་ཡམས་མི་བཞག་སྟེ་ད་ལོ་ལྕོག་ལམ་སར་རི་ནང་ང་ལོ་སར་རི་རྟགས་རྟེན་འབྲེལ་དང་དགའ་སྟོན་མི་རྩི་ཅེས་སི་ཐག་བཅད་ལེན་ན་མཛད་དོག། ཏེ་ན་ཙོགས་ལ་སྤི་ཏུག་ཕར་ཀ་བྲག་ཁུང་ཁའོ་ཆེ་ཝེལ་ཕེར་སོ་སའི་ཊི་ཕྱོགས་ནེའང་ལོ་སར་རི་རྟགས་རྟེན་འབྲེལ་གུན་ཡུལ་ལི་ནང་ང་རང་ངི་ཁང་པ་གུན་ལ་བཞུགས་ཏེ་རྩི་ཅེས་དང་གཞན་མི་ཡུལ་གུན་ལ་ཆ་ག་མི་སྐྱོད་ཅེས་སི་ཐག་བཅད་ལེན་ན་མཛད་དེ་ནོག། མང་ཡུལ་མཐུན་འབྲེལ་ཚོགས་པའི་ལས་ཚན་པ་གུན་དང་ཝན་ལ་ཨུར་རྩིའི་མངའ་སྡེ་འཐུས་མི་གུན་ནི་ཚོགས་པ་ཞིག་འབོད་ད་མཛད་དེ་ལོ་སར་རི་རྟགས་རྟེན་འབྲེལ་གུན་རང་རང་ངི་ཁང་པ་མ་གཏོགས་མི་རྩི་ཅེས་དང་གཞན་མི་ཡུལ་གུན་ལ་ཆ་ག་མི་སྐྱོད་ཅེས་སི་ཐག་བཅད་ལེན་ན་མཛད་དེ་ནོག། ཡུལ་ལི་གཞན་ཁག་གུན་དང་ཙོགས་ལ་དེ་རིང་སིག་ཆོས་ལུགས་ལ་བརྟེན་མཁན་གུན་ནི་གུ་རུ་དང་པོ་གུ་རུ་ནཱ་ནག་དེབ་ཇིའི་འཁྲུངས་སྐར་དུས་ཆེན་551པ་ཀོ་བིད་19ནི་ཨེས་ཨོ་ཕི་ལག་ལེན་ནི་ནང་ཁྱོང་ཞིག་ལ་དྭགས་ཀོང་ཀེ་ཀ་པ་ཐར་ས་ཧེབ་བི་ཀ་དད་གུས་དང་མཉམ་པོ་རྩིས་ཏེ་ནོག། ཀ་ས་ཏ་ཡི་ཀ་རྒྱང་མཐོང་ཁང་གླེའི་གནས་ཚུལ་ལི་སྡེ་ཁག་གི་ཕྱོགས་ནེ་མཱསྐ་ཨབ་ཨིན་ཌི་ཡའི་ལས་འགུལ་ཧྲུལ་ལིན་ཡོད་མཁན་བོའི་སྐོར་ལ་གཟིགས་སང་། ཀོ་བིད་19ནི་ནད་ཡམས་པོ་འཇིག་རྟེན་གང་པོའི་ནང་ང་རྒྱས་ཡིན་དང་འགྲོ་བ་མི་རིགས་སི་སྲོག་ལེན་གྱུར་ཡིན་ནོག། ཝེག་སིན་ཡ་སྨན་ཅིག་བིང་བིང་ཚུགས་པ་འི་ནད་ཡམས་སི་རྒྱབ་འགལ་ལ་ང་དང་འགྲོ་བ་མི་རིགས་སི་འབད་བརྩོན་པོ་ཆད་མེད་ལ་ལུས་ཤེས་ཡིན་ནོག། ཏེ་ཕིའ་ཚང་མའི་སང་ཁག་ཅན་པོ་ང་དང་ཤང་མཛད་དེ་བཞུགས་ཤེས་དང་འི་བོ་འགོག་ཐབས་མཛད་དགོས་ཤེས་ཡིན་ནོག། ཕེས་མཱསਕ་ཡང་ན་ཁ་རས་བཏགས་ཅེས་པོ་འི་ནད་ཡམས་སི་འགོག་ཐབས་ཆེ་ཤོས་པོ་ཡིན་མཁན་མངོན་ཏེ་ནོག། World Health Organization དང་བརྟག་དཔྱད་མཛད་མཁན་གུན་ནི་ཞུ་ཅེས་ལ་ཁ་རས་བཏགས་ཅེས་ནེ་ཁ་དང་སྣ་གུན་བཀབ་སྟེ་ཀོ་རོ་ནའི་ནད་འབུ་འབྱར་ཅེས་ཉུང་མཛད་ཉན་ཅེས་ཡིན་ནོག། ཡིན་ནའང་ཁ་རས་གུན་ཚིར་ནང་བཞིན་བཏགས་དགོས་ཤེས་པོ་མ་ཁག་ཅན་ཡིན་ནོག། མི་མང་མང་པོ་ཞིག་གིས་ཁ་རས་གུན་ཁ་དང་སྣ་གུན་ནི་ཀ་ཚིར་ནང་བཞིན་བཀབ་བ་མ་ནོག། བཀབ་བའི་བཞག་སྟེ་ཀོ་རོ་ནའི་ནད་འབུ་འབྱར་ཅེས་སི་འཇིགས་པ་བོ་ཆད་མེད་ལ་ལུས་ཤེས་ཡིན་ནོག། बिना मास्क या फेस कवर के घर से बाहर निकलने की अभी कल्पना करना भी सही नहीं है। DD News སི་དམིགས་བསལ་ལི་ལས་འགུལ་མཱསྐ་ཨབ་ཨིན་ཌི་ཡ་དང་མཉམ་པོ་ཐུགས་ས་མཛད། ཁ་རས་བཏགས་ག་མཛད་ཡང་རང་རང་ངི་ཁ་དང་སྣ་གུན་ཚིར་ནང་བཞིན་བཀབ་བ་མཛད། རང་རང་ངི་ནང་ཚང་སི་ནང་མི་གུན་དང་མཛའ་བོ་ངོ་ཤེས་གུན་ལ་ཁ་རས་བཏགས་ཅེས་ལ་ཞུ་བ་ཕུལ་ལ་མཛད། Mask up India. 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 DD News བརྒྱུད་དེ་མི་མང་གུན་ལ་ཞུ་བ་ཕུལ་ལད། ཁ་རས་བཏགས་ག་མཛད། ཀོ་རོ་ན་ཕམ་ཀ་ལ་མཛད། Mask up India. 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 དེ་རིང་སྲིད་བློན་ན་རེན་དྲ་མོ་དི་ཀ་ཤི་ནེ་པྲ་ག་རཱཇ་ཚུགས་པའི་ལེན་དྲུག་ཅན་ནི་གཞུང་ལམ་ཆེན་མོའི་འགོ་འཛུགས་རྟེན་འབྲེལ་མཛད་དོག། འི་ཏུས་ཨུ་ཏར་པྲ་དེ་ཤའི་བློན་པོ་ཆེན་མོ་ཡོ་གི་ཨ་དི་ཏྱ་ནཱཐ་གཙོ་གཞུང་ངི་རྒྱ་ལམ་དང་སྐྱེལ་འདྲེན་ནི་སྐོར་རི་བློན་པོ་ནི་ཏིན་གཌ་ཀ་རི་དང་གཞན་དྲག་ཞན་མང་པོ་ཞིག་ཞལ་འཛོམས་སྐྱོད་དེ་ཡོད་པིན། उनका जीवन और आसान बने। किसान अगर सरकारों की बातों से कई बार आशंकित रहता है, तो उसके पीछे दशकों का ये लंबा छल का इतिहास है। སྲིད་བློན་ན་རེན་དྲ་མོ་དི་དེ་རིང་ཁོང་རང་ངི་འདེམས་བསྐོའི་གཙོ་གནས་ཀ་ཤི་བིཤ་ཝ་ནཱཐ་ཀོ་རི་ཌོར་རི་ཀ་འགྲུལ་ལིན་ཡོད་མཁན་ནི་ཡར་རྒྱས་སི་ལས་སྡེ་གུན་ལའང་གཟིགས་ས་མཛད་དོག། དེ་སྟིང་ནེ་ཀ་ཤི་བིཤ་ཝ་ནཱཐ་ཐི་མཇལ་ཁ་ཞུས་ཏེ་སྟིང་ནེ་མཚོ་མོ་གངྒཱའི་གྷ་ཊི་ཀ་དེབ་དི་པ་ཝ་ལིའི་དགའ་སྟོན་ནི་ནང་ང་ཐུགས་ས་མཛད་དོག། सभी काशीवासियों को, सभी देशवासियों को कार्तिक पूर्णिमा देव दीपावली की हार्दिक शुभकामनाएं। सभी को गुरु नानक देव जी के प्रकाश पर्व की भी बहुत बहुत बधाई। སྟིང་མཇུག་པའི་གནས་ཚུལ་ཁག་ཆེ་གུན་ཡང་ལན་ཅིག། ལེཕ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་དེ་རིང་སྲིད་དང་ཚོགས་པ་སོ་སོའི་ཁག་ཁུར་པ་གུན་དང་ཐུག་ག་མཛད་དེ་ཁོང་ངི་འདོད་དོན་གུན་ལ་ཉན་ན་མཛད་དོག། རང་སྐྱོང་ཚོགས་པ་གླེ་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ནི་ཕོ་ཐོག་ས་རེ་ན་NHPC པ་ཝར་གྲིཌ་ལའིན་ནི་འགོ་འཛུགས་རྟེན་འབྲེལ་མཛད་དོག། ཡང་དེ་རིང་སིག་ཆོས་ལུགས་ལ་བརྟེན་མཁན་མི་མང་གུན་ནི་པྲ་ཀཱཤ་པར་ཝའི་དུས་བཟང་དད་གུས་དང་ཀོ་ཝིཌ་19་ནི་SOP གུན་ལག་ལེན་མཛད་དེན་རྩིས་ཏེ་ནོག། ཨི་ན་གུན་དང་པོ་དེ་རིང་ཨི་ན་སུལ་ཐོན། ཇུ་ལེ།